ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງດັງເສງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 23 ເດືອນທຸນາ 2025 ນະຄະ. ຕອນດາໃນລາຍການຂ່າວເຮົາຄາຕອນນີ້ແຕ່ກໍດຽວດັງຂ່າວເງົາກ່ຽວກັບເລື່ອງ ພະນັກຂອງສີສຶກມານມິນອອງລາຍລາດວ່າ ຕາເດຕຶໄລ່ຄືນນາລິນອັນຊຸມກວ່າເຊິ່ງນັ້ນ ເດປຶດຢື້ໃນຄາວຮືໃນເຮົາເຍົາໂຕະວ່ານະຄະ. ດຽວດັງຂ່າວເງົາໃນສຽວກໍມາຜັກຕອນປັນພີ່ນ້ອງເຂົາກວ່ານະຄະ. ຈອມຈິກສຶກມານມິນອອງລາຍລາດວ່າ ນາລິນອັນຊຸມກວ່າເຊິ່ງນັ້ນ ເດຄືນເອົາເຮົາໄລ່ເຮົາເຍົາໂຕະໃນຄາວຮືໃນ ເດແຕ່ປຶດຢື້ກວ່າໃນຫາງເດືອນເມໃນ ເດຢື້ປະດັງກາງຮາວແຮງວ່ານະຄະ. ເມື່ອໃນວັນທີ 15 ແລະ ໃນວັນທີ 16 ເດືອນທຸນາ 2025 ປົນມາໃນ ຈອມຈິກສຶກມານຍຶດເມືອງມິນອອງລາຍເຂົາເຮັດປາງກຸ່ມລອງສຶກຕີເນປີຕໍ. ມິນອອງລາຍລາດວ່າ ເດປຶດຢື້ເອົາຄືນນາລິນອັນໄລ່ຊຸມກວ່າເຊິ່ງນັ້ນ ເດຢື້ທັງລິນ ແລະ ທັງກາງຮາວ ໃນຮືໃນກໍເດອຳລືວ່ານະຄະ. ມັນຈາຍລາດທີ່ໃນປາງກຸ່ມວ່າ ເດເອົາຄືນເຮົາໄລ່ໃນຄາວດັງ 6 ເດືອນ ໃນປີ 2025 ໃນ ເດຈະແຮງສຶກ ກວນສຶກໃໝ່ອັນຝຶກໄວ້ປັນການສຶກເຊິ່ງນັ້ນ ເດໃຫ້ຜູ້ນຳສຶກໃນດັບສຶກມານອ່ອນໂຫນຳໜ້າເສຍແລະ ປຶດຢື້ສຶກລຸກພື້ນເຊິ່ງໃນ ພ້ອມປຶດຢື້ຕັ້ງນາລິນຢູ່ນັ້ນ ຕັ້ງກາງຮາວກໍເດຊ່ອຍປຶດຢື້ຕັ້ງວັນຕັ້ງຄືນວ່ານະຄະ. ນັ້ນເຊິ່ງມານເດຈະແຮງສຶກເສຍແລະ ຄືນຢື້ເອົາໃນແຕ່ກໍເດເປັນນາລິນໃນເສວຽງໜອງຂຽວ ແລະ ນາລິນອັນສຶກຕາງ TNLA ເຂົາຍຶດໄລ່ໄວ້ເຊິ່ງນັ້ນທັງໝົດ. ເຫຼືອເສຍນັ້ນເປັນໃນເຕີງເຈແກງ ເຕີງຕະນາວສີ ແລະ ເມືອງຢາງແຫຼງ ເມືອງແຄງເຊິ່ງໃນປະ. ຍາມດຽວອັນເຊິ່ງມານສັ່ງໃຫ້ໂທດສຶກຄືນຢູ່ຕິກໆໃນ ອຳຖາເສບັນແຕ່ ເດເປັນໃນເມືອງລະແຂງ ເມືອງຂາງ ເຕີງປາກເກີ ແລະ ເຕີງໝາກກ້ວຍເຊິ່ງໃນວ່ານະຄະ. ໂອຄະ ນີ້ກໍເປັນຂໍ້ປືນເຜົາລົງຂອງສີສຶກມານເຂົານະຄະເນາະ ກໍມິນອອງລາຍລາດວ່າເດຕຶກເອົາຄືນນະຄະ ໃນພື້ນທີ່ອັນເຂົາຊຸມກວ່າເຊິ່ງນັ້ນນະຄະເນາະ. ອັນລຳລອງມັນໄດ້ກໍເດປະໃນພື້ນທີ່ສຶກຕາງ TNLA ເຂົາກຸມກຳເຊິ່ງນັ້ນທັງເສັງນະຄະ. ສືບສຽນເຮົາຄາຂຶ້ນມາຖອມດ້ວຍຂ່າວເງົາກ່ຽວກັບເລື່ອງສຶກມານຂ້າແຮມຕາຍກົ້ນຢອງໂຫຍກ້ອນໜຶ່ງນະຄະ. ສຶກມານຍຶດເມືອງຕັ້ງປີຕຸຈິດປາໂອ PNO ໄລ່ຂ້າແຮມຕາຍເຖົ້າຊາຍກ້ອນໜຶ່ງທີ່ວຽງຢອງໂຫຍ ແລ້ວກໍເອົາໄຟເຜົາເຮືອນເຢກົ້ນວານແທ່ງ 40 ຫຼັງປາຍນະຄະ. ບົນມາເມື່ອໃນວັນທີ 9 ເດືອນທຸນາ 2025 ຄາວຍາມວາຍວັນ ສຶກມານກວາດຕີຍອບເອົາລຸງຈິງນະຄະເນາະ ອາຍຸ 54 ປີ ອັນນອນເປີໄຫ້ຕັ້ງນອກບ້ານຈາງຈ້ອຍ ເຈວຽງຢອງໂຫຍ ເຈີງໃຕ້ປະຈານ ຍາສຶກເຂົາເອົາມີດປາດຄໍຕາຍ ແລ້ວກໍເອົາເງິນກວາດແທ່ງ 9 ລ້ານ 7 ແສນປຽນະຄະ. ຢູ່ທີ່ຕັ້ງເກົ້າເງົາສູນໃນສູນເປັນກົ້ນເຈີງໃຕ້ SHRF ອອກຫຼີກພື້ນຕາມງົວລາຍໄວ້ໜັງໃນ. ເມື່ອໃນວັນທີ 9 ຄາວຍາມກາງໃນເຈົ້ານັ້ນ ສຶກມານຕັ້ງ PNO ຮອດແຜວກວາດທີ່ບ້ານຈາງຈ້ອຍເສຍແລະ ເອົາໄຟຈຸດເຜົາເຮືອນເຢກົ້ນວານ 20 ຫຼັງປາຍ. ເຖິງມາຄາວຍາມວາຍວັນໃນ ສຶກມານກວາດຕີມັດເອົາລຸງຈິງ ອາຍຸ 54 ອັນເປົ່າໄວ້ທີ່ໄຫ້ຕັ້ງນອກບ້ານນັ້ນເສຍແລະ ເອົາມີດປາດຄໍຕາຍ ແລ້ວກໍເອົາເງິນກວາດແທ່ງປະນະຄະ. ດຽວໃນວັນທີ 6 ຕໍ່ໄປເຖິງໃນວັນທີ 13 ເດືອນທຸນາ 2025 ໃນ ຊຶ່ງມານຕັ້ງຈຸ້ມສຶກປີຕຸຈິດປາໂອ PNO ເຂົາເອົາໄຟຈຸດເຜົາເຮືອນເຢກົ້ນວານຕາ 40 ຫຼັງປາຍ. ໃນນັ້ນປະທັງບ້ານຈາງຈ້ອຍ ເຫຼືອເສຍນັ້ນກໍຊຶ່ງມານເອົາເຄື່ອງບິນປ່ອຍໝາກຈຳບ້ານແທ່ງ ເຕີງຍາວັດຈ້ອງ ແລະ ເຮືອນເຢກົ້ນເມືອງລູກກວາຍຈອມແທ່ງສາມຫຼັງນະຄະ. ບ້ານຈາງຈ້ອຍໃນທັງໝົດເດມີຢູ່ 80 ຫຼັງຄາເຮືອນນະຄະ ຢູ່ໄວ້ຕັ້ງຜາຍຈ້ານວຽງຢອງໂຫຍ ຢານວຽງຢູ່ໝອກ 66 ກິໂລເມຕານະຄະເນາະ. ປົນມາເມື່ອໃນເດືອນກັນຍາວາຣີ 2024 ນັ້ນກໍ ສຶກມານຕັ້ງຈຸ້ມສຶກປີຕຸຈິດປາໂອ PNO ເຂົາເຂົ້າກວາດທີ່ໃນບ້ານຈາງຈ້ອຍເສຍແລະ ຊອກເອົາຄົວເຮືອນຄົວເຢກົ້ນວານ ເຮັດໃຫ້ກົ້ນວານຕົກໃຈໂກເຮ ອ່ອນກັນຕື່ນໄປ. ຕັ້ງແຕ່ນັ້ນມາກໍໃນວານອຳພໍມີໃຜຮັດຢູ່ ກ້ວຍກະມີກົ້ນວານກຳພອງລ້ອມກວ່າໃຈໄຮ່ນາອັນມີທີ່ຮິມຈຳນັ້ນກ້ວຍ ເກົ້າເງົາສູນໃນສູນເປັນກົ້ນເຈີງໃຕ້ SHRF ປືນເຜົາໄວ້ໜັງໃນ. ໂອຄະ ນີ້ກໍເປັນລາຍລະອຽດສາງພາຍຫຼັງຂອງສີສຶກມານເຂົານະຄະເນາະ ຂ້າແຮມຕາຍກົ້ນເມືອງ ແລ້ວກໍເອົາເງິນກວ່າ. ລາຍລະອຽດສາງເຊິ່ງໃນອຳເປິງກັນຕັ້ງໂຈນຫຼົງຈຸ້ມໜຶ່ງກໍວ່າໄດ້ນະຄະເນາະ ໂຈນອັນຢິບກອງກາງເຈມືນັ້ນນະຄະ. ສືບສຽນເຮົາຄາຂຶ້ນມາຖອມດ້ວຍຂ່າວເງົາກ່ຽວກັບເລື່ອງຫ້ອງການຜາຍປ້າຍປີນຍາ ແຕ່ປຶດຮັບເສັ້ນສາຍໝາຍລູກຮຽນຄືນແລ້ວນະຄະ. ເມື່ອໃນວັນທີ 22 ເດືອນທຸນາ 2025 ນະຄະ ຫ້ອງການຜາຍປ້າຍປີນຍາ ອັນຢູ່ໄວ້ປະດາສຶກມານກຸ້ມກຳ ປືນເຜົາເປັນທາງການວ່າ ດຽວໃນວັນທີ 23 ເດືອນເມ ຕໍ່ໄປເຖິງໃນເດືອນກັນວັນທີ 1 ປຶດຮັບເສັ້ນສາຍໝາຍລູກຮຽນ ເຊື້ອນເຂົ້າຂຶ້ນໂຮງຮຽນຫຼວງປອງຊຶງ ເມືອງໂຮມຕຸມເຢາະວ່ານະຄະ. ຕາປີການຮຽນ 2025 ແລະ 2026 ໃນຫ້ອງການຜາຍປ້າຍປີນຍາ ໄດ້ປຶດຮັບລູກອ່ອນເຊື້ອອາຍຸ 5 ຂວບຂຶ້ນເນີ ເຂົ້າໃນໂຮງຮຽນ ຄ່າຮັບການຄຸນໃນຫ້ອງການຜາຍປ້າຍປີນຍາກູເກາະ ຕື່ນແຕ່ອຳໄດ້ຮັບເງິນຕ້ອງ ແລະ ຄູຕອນທີ່ພໍ່ແມ່ລູກອ່ອນຮຽນນະຄະ. ຈອມໜັງເສັ້ນສາຍໝາຍຫ້ອງການຜາຍປ້າຍປີນຍາເກັບຫອມຕອມໄວ້ນັ້ນ ໃນປີການຮຽນ 2024 ແລະ 2025 ໃນລູກຮຽນເຈີນກວ່າລົງເຊັນຊື່ຂຶ້ນໂຮງຮຽນໃນເມືອງໂຮມຕຸມໃນມີກວ່າ 6,275,691 ເກາະ. ລູກອ່ອນເຈີອັນຮຽນສອນເອົາລິກລາຍ ທີ່ໂຮງຮຽນສູນໂຕ ແລະ ຈ້ອງໝຸ່ນເຈົ້າເຈີໃນ ໄດ້ມີກວ່າ 1,792,808 ເກາະ ວ່າໃນຄະ. ເອົາຄະ ໃນກໍເປັນລອງຕົງໜຶ່ງ ພາຍປາຍປີຍະຂອງສີສຶກມານເຂົາໃນຄະ. ມີລອງປຶດຮັບຄືນນະເນາະ ຕອນນີ້ປຶດໂຮງຮຽນແລ້ວ ມີລອງຮັບລູກຮຽນແລ້ວນະຄະ. ໃນການປຶດຮັບລູກຮຽນນັ້ນນະຄະເນາະ ຕຽມໄດ້ກິນຊູກິນລາບນະຄະ ນຳນັ້ນກໍຂອງຕອນຕີກົ້ນເມືອງນະຄະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບລອງ ກົ້ນຂາຍຄຳໃນວຽງໝູເຈ ຍາກົ້ນຢິບກອງກາງອຳຮູ້ພາຍ ໂຈນຕີເຮືອນນະຄະ. ເມື່ອໃນວັນທີ 21 ເດືອນທັນວາ 2025 ຄາວຍາມກາງໃນເຊົ້າ 6 ໂມງປາຍ ກົ້ນຢິບກອງກາງໝອກຫ້າເກາະ ຂີ່ກ້າມາເສຍແລະ ເຂົ້າໂຈນເອົາໂຄຂອງເງິນຄຳໃນເຮືອນກົ້ນຂາຍຄຳ ທີ່ປອກກາດ ເຈວຽງໝູເຈ ຈຶ່ງໃຕ້ປອດຫ້ອງນະຄະ. ກົ້ນເຈີອັນຢິບກອງກາງມາໂຈນນັ້ນ ຂີ່ກ້າຂາວສີເຜືອກ ມາກຶດແຮ່ໃສ່ຕັ້ງໜ້າເຮືອນ ພ້ອງເຈົ້າເຮືອນຕຶກເຕກວ່າສົ່ງລູກອ່ອນທີ່ໂຮງຮຽນ. ຈຸ້ມໂຈນໃຫ້ເອົາກອງງາໃສ່ເຈົ້າເຮືອນເສຍແລະ ໃຊ້ກວ່າປຶດພັນພັກຕູທີ່ເກັບເງິນຄຳ ແລ້ວກໍເອົາເງິນຄຳກວ່າດັ່ງເສັງ. ຄົນເມືອງວຽງໝູເຈເກາະໜຶ່ງ ລາດກວ່າທີ່ຕັ້ງສື່ຂ່າວຜູ້ໄດ້ຮອກເຂົ້າໄວ້ດັ່ງໃນ. ໄດ້ຮູ້ວ່າຍາໂຈນກາຕາຄຳ 1 ຈ້ອຍປາຍຄະ, ເງິນມານໝອກ 60 ແສນປຽຄະ, ເງິນເຂດແທ່ງ 10,000 ຢວນຄະ. ກົ້ນໂຈນເຈີ້ນຂີ່ກ້າມາຫ້າເກາະ ປະມາເຄື່ອງຈັກລາດຫ້າງໃຜຫ້າງມັນ ກວຽມກາ ກອງຍາວກອງປອດເຈີໃນກໍປະມາເຈຈຸ່ມກຸ່ມໂທນຫ້າງໃຜຫ້າງມັນເສຍແລະ ລາດຕໍ່ກັນຄວາມແຂແລະຄວາມມານວ່າໃນຄະ. ວຽງໝູເຈໃນເປັນວຽງອັນຕິດຈັບກັນຕັ້ງແດນດິນໃຕ້ແຂເສຍແລະ ຍາມດຽວໃນພາຍມານກຸມກຳໄວ້ເປັນທາງການໃນເສຍຕະ ຍ້ອນມີບາງຕອບບາງລອງອີກປະດັງຈຸ້ມເຂແກ້ແຜ່ນຢູ່ເຊົາໄວ້ແລະ ເຮັດໃຫ້ຄົນເມືອງໃນພື້ນທີ່ອຳມີລອງໂຮມລົມ ມີຜູ້ລັກຈັກຂຸດນຳເສຍແລະ ກຳກຳ ເກີດເປັນບັນຫາໂຈນກັນ ຂ້າແຫມກັນຕາຍຢູ່ເຄືອໆເຍົາໆໃນຄະ. ເອົາຄະ ໃນກໍເປັນຂ່າວງາວທີ່ວຽງໝູເຈໃນຄະເນາະ. ອັນມາໂຈນໃນກໍແລບເຕເປັນກົ້ນຊຶກນະຄະ ເພາະວ່າໃຈຊຶກເຈົ້າເຄືເຈີໃນກໍເຕເປັນຈຸ້ມຊຶກປີຕຸຈິດນະຄະເນາະ. ອຳນັ້ນກໍເປັນກົ້ນເຂແກ້ແຜ່ນເຂົາເຈີໃນນະຄະເນາະ. ເຂແກ້ແຜ່ນເຂົາເຈີໃນກໍເຕມີເງິນຊື້ກອງກາງໄດ້ເຕັມໆທົນໆນະຄະເນາະ, ນຸ່ງໂຄຊຶກໄດ້ເຕັມໆທົນໆຢູ່ນະຄະເນາະ ຍ້ອນເບີເຂົາມີເງິນນະຄະ. ອຳນັ້ນກໍເປັນຊຶກເຈົ້າເຄືເຂົາເຈີໃນເສຍແລະ ກວ່າເຮັດກິນໂຈນກໍໄດ້ຢູ່ນະຄະ. ອັນໃດໆກໍພະກອມຈ້າງເຈັດເຊດ້ວຍ ໃຫ້ພໍຮູ້ໄດ້ດີໆ ອຳຈ້າງກວ່າເຕີງທີ່ແລ້ວນະຄະເນາະ. ເຕີງທີ່ຊຶກມານເຂົາກໍອຳຕ້ອນຍອບໄດ້ເສຍປອກ ຈອມໜັງພີ່ນ້ອງເຂົາຫັນຂ່າວຢູ່ນະຄະ. ເອົາຄະ ກຳເດີນເຊິ່ງໃດກໍຍິນຊົມນັບຢາມເອົາກຸມເຖິງພີ່ນ້ອງຜູ້ກຳແຖມປັນແຮວເຂົາທາງເສຍງຢູ່ເຂົາ ຍິນຊົມນັບຢາມຢານຳເສ ຂ້າເຈົ້າກໍລຽກມາສົ່ງຄະ.